ሰላመትና ትከበቶ ትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለ ቴሌቪዝዮን ኤርትርያ እንደትሌኮ ኣኽባር ቀድም ግልኩም ወክማል ሙድሄ ሰልፍ ለዓባይ ኣርእሱም። ዲብ ምዴርየት ስነይ ምስል ወካይል ሸዓብ ህድግ ሰርገላ። እት ምዴርያት እምኒ ሓይሊ ወማይ ዓይኒ ሕርያን ደዋይሕ። ዲብ መርከዝ ዓፍየት መንሸብ ከደማት ክምሰል ጠወራ ተሓበረ። ፈረንሳ ዲብ አቅሊም ሳሕል ኢመስኩበት አምን ክምሰል ትኸልቅ ትሸርሐ። ጃፓን ሜዛንየት ዐስከሪ ሰነት 2025 ክምሰል አፍገረት ተሐበረ። እት አውስትራልያ ብቆት ነድባዕ ከሳር ክቡድ ሰብብ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ዲብ ሙዲርየት ሰነይ ለትትሐመድ መሻረከት ሸዐብ ዲብ በራምጃት መጋብሃት ሕበር እግል ትተረድ እባ ትወቀላ ክም ልትቀደም ሙዲር ሙዲርየት ሰነይ እት ዮም 26 ዲሰምበር ምስል ወካይል ሸዐብ ዲብ ለወደዩ ህድግ ሐበረ። እተይ ሐርስ እግል ልዕቤ ሐረስቶት ዲብ ወቅቱ ግርሆም እግል ለአሽፍሮ ወእግል ልጀርፎ ለአትፋቀደ አሰይድ ስዩም ገሬሱስ፣ ዲብ መዲነት ወብሩር ጀረ ለህሌት ብቆት ነድ እግል ራቀቦት ሙደራእ ወሸዐብ እብ ለትወቀላ እግል ልሽቀው አትፋቀደ። መምቅርሓይ ሸቅለ ሙዲርየት አሰይድ ተስፋዝጊ ዑቅባዝጊ ብጀህቱ፣ ዶር ተናዚም መጅተማዕ ዲብ በራምጃት ዐማር እብ ለትወቀላ እግል ልትአከድ፣ ሕርያን ሙደራእ ደዋይሕ ወመመቅርሐት ሸቅል ወልጃን ደገጊት ክም ገብአ፣ ብቆት ወሓይዝ እግል ትትከረዕማ ምስዳር ክምሰል ትነስአ ሸርሐ። ዮም ዓመት እብ ሐርስ ከረም እብ ዓመት 22,122 ሄክታር ክምሰል ተሐረሰ፣ 178,955 ኩንታል ክም አታ፣ እብ ሐርስ መስኖ ለተዐመረ ሄን ዝያድ 76,000 ኩንታል ሐምሌ ወዝያድ 18,000 ኩንታል ፈዋክህ ክምሰል ጃቀፋ ዲብ ልትሐበር፣ ዐማር ጣፍ ለለአትናይት ፍገሪት ክምሰል ትረከበ ምኑ ተውድሕ ቀርበ። በልዕሊ ዲብ ገሌ ድዋራት ለትረአ አንበጣ ዕጨይ መሻረከት ሕበር ናይ ሸዐብ ወጄሽ እት ሐን መራቀበት ክምሰል አታ ተሐበረ። ዲብ ደንጎባ ሰብ ሽርከት መሕገዝ ማይ ሐል እግል ልግበእ እግሉ፣ ዲብ መዳይን ለሀለ አካናት ግማመት እግል ልትወርኬ፣ እት ወክድ ሐርስ ትራክተራት ዲብ ወክድ እግል ልምጸእ ለልብል አራእ ወብዕድ ቀደመው። ዲብ ሙዴርያት እምነ ሓይሊ ወማይ ዓይኒ ናይ ክድመት ወቅቶም ለአትመመው ሙደራእ ደዋይሕ ወመመቅርሐት ሸቅል እግል በደሎት ምን ዮም 18 እስክ 27 ዲሴምበር ሕርያን ገብአ። እብ አሳስ እሊ ዲብ 16 እዳረት ዳሕየት ሙዴርየት እምነ ሓይሊ 14 አንሳት ለልትረከበ ዲቦም 32 ሙደራእ ወመመቅርሐት ሸቅል ክምሰልሁማ 168 ልጃን ደገጊት ተሐረው። ናይ ዶሉ ሙዲረት ለሙዴርየት አሰይዳ ትርሓስ ፈቃዱ ለሀበት ሐብሬ፣ ቀደም እለ ለገብአ ምስል አንዝመት ሕርያን ለለአትአምር አትፋዝዖት ዲብ አታማም ፍገሪት ክምሰል ዐለ እግሉ እንደ አሸረት፣ ለተሐረው መስኡልየት ለረፍዖ ወዓድል ለለመጽኦ ሸዐብ ህዬ ሴድያዮም እግል ልግበእ ትፋኔት። እሊ ክእነ ዲብ እንቱ፣ ዲብ 12 እዳረት ዳሕየት ሙዴርየት ማይ ዓይኒ ለገብአ ሕርያን እብ ዐውቴ ክም ተመ ወኪል ኤሪና ሐበረ። መሻረከት ውቅል ናይ ሸዐብ ለሐመዳ ናይ ዶሉ ሙዲር ለሙዴርየት አሰይድ ክፍለ መንግስ፣ ለወራታት ሕርያን እግል ልትዓወት መአሰሳት ሕኩመት ወጀብሀት ዶር ክምሰል ለዐለ እግለን ወደሐ። እት ሙዴርየት ሽዕብ ለሀላ መርከዝ ዓፍየት መንሸብ፣ መቅደረት አዳም ወአላት እብ ጅንስ ወዕልብ ሰበት ታመመ እግሉ ለለሀይቡ ክዳማት ክምሰል ጠወራ ተሐበረ። መስኡል ለመርከዝ ዓፍየት ነርስ እድሪስ ሙሳ እግል ኤሪና እተ ለሀበየ ሐብሬ፣ ቀደም እለ ሕዱድ ለዐለ ሽቅሎም እትለ ምድት እለ ክዳማት ዕምስና ወወሊድ፣ ፍድኢት፣ መርዐየት ቀደም ወሐቆ ውላደት፣ ክምሰልሁማ ዳፍዖት ወዳወዮት ለለዐደ ሕማማት ለከምከመ ክምሰልቱ ተሐበረ። ሸዐብ ዲብ ዓፍየት ለቡ ፈዛዐት እግል ልትወቀልመ ንዙም አትፋዝዖት ወመሓደራት ክም ልትሀየብ ለአሸረ ነርስ እድሪስ፣ እብ ፍንቱይ ዲብ እሊ አወርሓት ሐዝ ለሰብቡ ሕማማት እብ ብዝሐ ሰበት ልዝህር፣ አትፋዝዖት ወፊራሮ ነዳፈት እብ ብዝሐ ክምሰል ገብእ አፍሀመ። መስኡል መአሰሳት ዓፍየት ሙዴርየት ሽዕብ ነርስ ዜና ገብረድንግል እብ ተረቱ፣ ዲብ ለኢናስብ አካናት ለገብእ ተዕዲን ዓዳት አግዳ መሻክል ናይ ዓፍየት እንደ ገብአ፣ ዲብ መአሰሳት ዓፍየት መሻክል ከልቅ ሰበት ሀላ ለትከስስ ጀህት ምስዳር እግል ትንሰእ ትፋነ። ዲብ ሙዴርየት ሽዕብ ኦሮት መርከዝ ዓፍየት ዲብ መንሸብ፣ ሐተ እስብዳልየት ዲብ ወቂሮ ክምሰልሁመ ሰለስ ንቅጠት ዓፍየት ዲብ ወግሬተት፣ ወድጋባ ወገድገድ ዲብ ሸቅል ትሩድ ልትረከብ። ፈርዕ ሐርስ ሙዴርየት ናቅፋ ዲብ አብሳር ተዋብ እዳረት ወከናካን ደወርህ ለረከዘ ተእሂል ምን እዳራት ደዋይሕ ምዖ ወአበሎ ለትወከለው 65 አንሳት ለልትረከባ ዲቦም 80 ሐረስታይ እግሎም ተእሂል ነዘመ። ለእብ ሰብ መቅደረት ርዝቅ እንሱስ ለተህየባ ተእሂል ሐዞት ነዳፈት ድዋር ወመራቀበት ሕማማትመ ለከምከመ ዐለ። መስኡል ሐርስ ለሙዴርየት አሰይድ መሐመድ ሳልሕ መሐመድ ዐሊ እት ለአስመዐያ ከሊመት፣ ለበርናምጅ አተላላይ ናይለ መናበረት ሐረስቶት እግል አትሐያስ እብ ወክድ ወክድ ለልትሀየብ ተእሂል ክምሰልቱ ወደሐ። እሊ ክእነ ዲብ እንቱ ፈርዕ ሐርስ አቅሊም ቅብለት በሐር ቀያሕ ዲብ ሙነት ወገበይ መወኖት እም ወግርዝ ለረከዘ ናይ ክልኤ ሳምን ተእሂል እግል 39 ሙደርሲን ረውዳት፣ ሸባብ እማት መዲነት ባጽዕ ወሐዳይስ ለትወዘዐው አንፋር ሐርስ ዲብ ባጽዕ ሀበ። ለምን 11 እስክ 24 ዲሴምበር ለተህየባ ተእሂል ደማነት ለባ ሙነት ቅዚት እግል ኩሉ ዲብ ኩሉ ለልብል ሀደፍ ናይ ውዛረት ሐርስ እግል አስበቆት ለገብአ ጅህድ ክምሰልቱ ለሐበረ መመቅርሓይ መሽሩዕ ናይላ ሕበር ዐማር ሐርስ ዲብለ አቅሊም ኢንጅኔር ሰለሙን ወልደሚካኤል፣ ምን ቅሩብ ለልትረከብ ጽበጥ ሙነት ቅዚት እግል አዳልዮት ወመወኖት ለሰደ ክምሰልቱ ሸርሐ። ዲብለ መናሰበት ድንሽ ጥዑም ወብዕድ ዲብ ድዋርና ለእንረክቡ ውቁል ጽበጥ ቅዛእ ለቡ አጅናስ እተይ ሐምሌ፣ አካል ወቅርጡጥ ዲብ አምዕላይ ሙነት እም ወግርዝ እግል ልዳለ ክምሰል ወጅብመ ተሐበረ። ዲብ ምዴርየት ማይ ምነ ወራታት ዓዳት ወርያደት መዳርስ እግል ልተረድ ለአመመ በርናምጅ ገብአ ሀላ። ለትልህያታት ዓዳት፣ ድራማ፣ አምር ክቱብ፣ ሽዕር፣ ማዕሉማት ዓማ ወብድረ አትሌቲክስ ለከምከመ በርናምጅ፣ ደረሳ መጥመጦር ናይ አካዲሚ ድሩሶም ናይ ፈን ወገሮብ በቃዓቶም ክም ለዓበ እግል ውዴት ለአመማ ክምሰልቱ፣ ሙዲር መንብታይት መድረሰት ማይ ምነ መምህር የማነ ተስፋይ ሐበረ። ለበርናምጅ ደረሳ ዲብ ዕምሮም ንኡሽ ቅድሮታቶም እግል ለአምሮ ማሰየድያይ ክምሰልቱ ለሐበረ መምህር የማነ፣ ዓዳቶም እግል ልሕፈዞ ወዲብ ርያደት ለቦም ሐዞት እግል ለዓቡመ እብ ቀላል ለኢልትረአ ዶር ክምሰልቡ ሸርሐ። መስኡል ተዕሊም ዲብለ ሙዲርየት መምህር ባህታ ወልዳይ እብ ጀሀቱ፣ ደረሳ ዲብ ፈን፣ ዓዳት ወርያደት አሳስ እንደ ጸብጠው እግል ልዕበው ሰየድያይ ወራት ክምሰልቱ እንደ አሸረ፣ ዶሮም ለአግደው ጀህት ሄኔ ሐመዳ። እት ሐን ማሕበር ሙሲቂን ኤረትርያ ለትከድም ልጅነት ዝክረት ከዋክብ ፈን ኤረትርያ እግል ዝክረት ፈናን የማነ ገብረሚካኤል ባርያ ለነዘመቱ ዕፈ ሙሲቀት ማለ 27 ዲሴምበር ዲብ ሲኔማ ሮማ ቀርባ። ዲብለ ውቁላም ሰብ መዝ ሕኩመት ወጀብሀት ለሐድረው ዲበ ሙናሰበት፣ በርናምጅ ዝክረት ከዋክብ ፈን ዐድና ዲብለ ተሀይበዮም ዕምር ክርን መጅተመዖም እንደ ገብአው፣ ዳይም ትምሳል ፈን፣ ዓዳት ወጅንስየት ለአስበተው ዐባይ ፈናኔን እግል ዘከሮት ክምሰል ትበገሳ ተሐበረ። ዲብ ክፍለት ሰነት 2022 እብ መናሰበት ርቡዕ ዘበን ዝክረት ፈናን የማነ ገብረሚካኤል ባርያ ለትበገሰት ፍክረት አትናያት እንደ ከልቀት፣ ዲብ ለሔሰት ደረጀት ተንዚም ወበርናምጅ እንደ አተጀሀት፣ በርናምጅ ንዙም እግል ልግባእ ክም አቅደረት ሄነ ትሸርሐ። ታሪክ ሐያት ፈናን የማነ ገብረሚካኤል ባርያ ለሸርሕ ክታብ ዲብ ወርሕ ኦጎስት ሰነት 2024 ክምሰል ደሐረ፣ ፍልም ወሳይቅ እግል ልዳሌመ ስታት ጋብእ እግሉ ክምሰል ሀለ እሙር ሀላ። ዲብለ መናሰበት እብ ፈናን የማነ ባርያ ለዳለ ሐልየት እብ ፈርዕ ከዋክብት ሪም ናይ መፈወድየት ዓዳት ወርያደት እብ ደጉም ልትቀደም እት ሀላ፣ እብ ልጅነት ዝክረት ከዋክብ ፈን ኤረትርያ ለዳሌት ሀድየት እግል ዓኢለት ተህየበት። ሐቆ እለ መትዓደይት ሙሲቀት ሐጫር ሄኔ አኽባር ካርጅ። ፈረንሳ ዲብ ምውዳቅ ጸሓይ አፍሪቃ አቅሊም ሳሕል ኢመስኩበት አምን ትከለቅ ክምሰል ህሌት ሕኩመት ኒጀር ሸክወት ቀደመት። ለደውለት ስሉሕ ቦኮ ሐራም ለልትረከብ ዲቦም እርሃብይን እንደ ሰዴት፣ ዲብላ ድዋር ጃርየት ለህሌት ኢመስኩበት ዝያድ ኬልሙ ክም ህሌት ሕኩመት ኒጀር ሸክወታ ትቀድም ህሌት። እብ ቀራር ሕኩማት ኒጀር፣ ማሊ ወቡርኪና ፋሶ ዴሻ ለአፍገረት ፈረንሳ ዲብላ ድዋር እብላ ትከልቀታ ኢመስኩበት አምን ሸክወት ዲብ ልትቀደም ዲባ ሰልፋ ክም ኢኮን ተቃሪር ለአፍህም። ፈረንሳ ህሌወታ ዲብላ አቅሊም እግል ተአድምን ኢመስኩበት አምን ክምሰል ምስምሳ ዲብ ትትነፋዕ እቡ ክምሰል ጸንሐት ማለት ሐብር። ለደውለት ዲብ አቅሊም ሳሕል ሌጣ እንዴ ኢገብእ ዲብ ጫድ ለጸንሐ ዴሻመ እግል ተስሓብ ክምሰል ትቀሰበት ለለሐብሮ ናይ ቅሩብ መተቅብለት ሀደፍ ለፊራሮ ዐስከርየት አምን እግል አድመኖት ክምሰል ዐላ ለአፍህሞ። ጃፓን እግል ሰነት 2025 ለትከድም አካን ውቅል ለጸብጠት ሜዛንየት ዐስከርየት ክምሰል አፍገረት ተሐበረ። ለደውለት እግላ መጃል 56 ቢልዮን ዶላር ክምሰል በርመጀት እግሉ ለለሐብር ተቃሪር፣ ለዐደድ 70 ምእታይት ምን ዓም ናይ ሖል ሜዛንየታ ለጸብጠ ክምሰልቱ ለአፍህሞ። እብ አሳስ ተቃሪር፣ ጃፓን ዲብ ትሉሉይ ሖል 13 ዶላ ዲብ ሜዛንየታ ናይ ድፋዕ ወሱክ ክምሰል ወዴት እሙር ሀላ። ለዐባ ክፋል ለሜዛንየት ዲብ ጠወሮት ጽዋር እብ ዓመት ዝበ ሚሳይላት ወድድ ሚሳይላት ሄነ እብ ፍንቱይ ክምሰል ልውዕል ሰብ መዝ ድፋዕ ጃፓን ሐበረው። ዲብ አቅሊም ኢንዶ ፓሲፊክ መሽተርካይት ኔቶ ላታ ጃፓን ዲብ ሰነት 2027 ሜዛንየት ድፋዕ እብ 2 ምእታይት እግል ተአዚዱ ክምሰል ትቀድር ጌመመት። እሊ ክእነ ዲብ እንቱ፣ ጃፓን እግል ሰነት 2025 ዲብ መጃላት እቅትሳድ ወዐማር ለልውዕል 730 ቢልዮን ዶላር ክምሰል አፍገረት፣ እሊ ህይ ምስል ናይ ሰነት 2024 ዲብ ልትመጣወር እብ 2.6 ምእታይት ክምሰል ትወቀላ ተአመረ። ዲብ ግብለት አውስትራልያ ጃሬት ለህሌት ብቆት ነድ ድባዕ ክቡድ ከሳር መምተለካት ወድዋር ተአጀረ ህሌት። እብላ ዲብ 74,000 ሄክታር አራዲ ልዕል ሀለ ነድ አብያት ብዙሕ ዕሙር ድባዕ ወአካናት ሲያሐት ክምሰል ደመራ ተሐበረ። ለነድ ሸዐብ እብ ብዝሐ ዲባ ነብር ዲቡ ድዋራት ልልዐ ሰበት ሀላ፣ ለልአተልዩ ከሳር እግል ኢዚድ ክምሰል ቀድር ጌማሞም ለሀበው ሰብ መዝ አውስትራልያ፣ ስካን ዲብ ደማነት ለበ አካን እግል ልግዓዞ ተሐሰበው። ዲብላ ድዋር ክልቅት ለህሌት ሐፋነት ለነድ ዝያድ ክምሰል ልትኬለም ትወደ ክምሰል ህሌት ማለት ሐበር። አውስትራልያ ሐፋነት ጀው ለሰበበዩ ብቆት ነድ ድባዕ እብ ትሉሉይ መደረት ምንላ ጀረ ዲበን ድወል ክምሰልታ ልትሐበር። እሊ ክእነ ዲብ እንቱ፣ ዲብ ግብለት እንክር አርጀንቲና ጃሬት ለህሌት እለ ለትሸበህ ብቆት ዲብ ድዋር ደማር ሰበበት። እብላ ዲብ ግብለት እንክር ለደውለት እት ለህሌት ወጠንያይት ሕዝዓት ጃሪ ለሀላ ነድ ዝያድ 1400 ሄክታር ጨበር ረምቦ ክምሰል ገብአ ተሐበረ። አርእስ አኽባር እብ ድግማም። ዲብ ሙዴርየት ስነይ ምስል ወካይል ሸዐብ ህድግ ትሰርገለ። እት ሙዴርያት እምኒ ሐይሊ ወማይ ዓይኒ ሕርያን ደዋይሕ ገብአ። ዲብ መርከዝ ዓፍየት መንሸብ ከደማት ክምሰል ጠወራ ተሐበረ። ፈረንሳ ዲብ አቅሊም ሳሕል ኢመስኩበት አምን ክምሰል ትከልቅ ሸርሐ። ጃፓን ሜዛንየት ዐስከርየት ሰነት 2025 ክም አፍገረት ተሐበረ። እት አውስትራልያ ብቆት ነድ ድባዕ ከሳር ክቡድ ሰብብ። ሐይሳም መተቅብለትና አኽባር እብ ዓመት እትላ ትማም ህሌና፣ ምስላ ታረፍ ለሀላ በራምጀትና ነሐድገኩም ወሽኩረን።